ಶ್ರೀ ಶಿರಡಿ ಸಾಯಿ ಅಷ್ಟೋತ್ತರ ಶತನಾಮಾವಳಿ. ಓಂ ಐಂ ಹ್ರೀಂ ಶ್ರೀಂ ಕ್ಲೀಂ ಸಾಯಿನಾಥಾಯ ನಮಃ. ಓಂ ಲಕ್ಷ್ಮೀನಾರಾಯಣಾಯ ನಮಃ. ಓಂ ಶ್ರೀ ರಾಮಕೃಷ್ಣ ಶಿವಮಾರುತ್ಯಾದಿರೂಪಾಯ ನಮಃ. ಓಂ ಶ್ರೀ ಶೇಷಸಾಯಿನೇ ನಮಃ. ಓಂ ಗೋದಾವರೀತಟ ಶಿರಿಡೀವಾಸಿನೇ ನಮಃ. ಓಂ ಭಕ್ತಹೃದಯಾಲಯಾಯ ನಮಃ. ಓಂ ಸರ್ವಹೃದ್ವಾಸಿನೇ ನಮಃ. ಓಂ ಭೂತಾವಾಸಾಯ ನಮಃ. ಓಂ ಭೂತಭವಿಷ್ಯದ್ಭಾವವರ್ಜಿತಾಯ ನಮಃ. ಓಂ ಕಾಲಾತೀತಾಯ ನಮಃ. ಓಂ ಕಾಲಾಯ ನಮಃ. ಓಂ ಕಾಲಕಾಲಾಯ ನಮಃ. ಓಂ ಕಾಲದರ್ಪದಮನಾಯ ನಮಃ. ಓಂ ಮೃತ್ಯುಂಜಯಾಯ ನಮಃ. ಓಂ ಅಮರ್ತ್ಯಾಯ ನಮಃ. ಓಂ ಮರ್ತ್ಯಾಭಯಪ್ರದಾಯ ನಮಃ. ಓಂ ಜೀವಾಧಾರಾಯ ನಮಃ. ಓಂ ಸರ್ವಾಧಾರಾಯ ನಮಃ. ಓಂ ಭಕ್ತಾವನಸಮರ್ಥಾಯ ನಮಃ. ಓಂ ಭಕ್ತಾವನಪ್ರತಿಜ್ಞಾಯ ನಮಃ. ಓಂ ಅನ್ನವಸ್ತ್ರದಾಯ ನಮಃ. ಓಂ ಆರೋಗ್ಯಕ್ಷೇಮದಾಯ ನಮಃ. ಓಂ ಧನಮಾಂಗಲ್ಯದಾಯ ನಮಃ. ಓಂ ಬುದ್ಧಿಸಿದ್ಧಿದಾಯ ನಮಃ. ಓಂ ಪುತ್ರಮಿತ್ರಕಳತ್ರಬಂಧುದಾಯ ನಮಃ. ಓಂ ಯೋಗಕ್ಷೇಮವಹಾಯ ನಮಃ. ಓಂ ಆಪದ್ಬಾಂಧವಾಯ ನಮಃ. ಓಂ ಮಾರ್ಗಬಂಧವೇ ನಮಃ. ಓಂ ಭುಕ್ತಿಮುಕ್ತಿಸ್ವರ್ಗಾಪವರ್ಗದಾಯ ನಮಃ. ಓಂ ಪ್ರಿಯಾಯ ನಮಃ. ಓಂ ಪ್ರೀತಿವರ್ಧನಾಯ ನಮಃ. ಓಂ ಅಂತರ್ಯಾಮಿನೇ ನಮಃ. ಓಂ ಸಚ್ಚಿದಾತ್ಮನೇ ನಮಃ. ಓಂ ಆನಂದಾಯ ನಮಃ. ಓಂ ಆನಂದದಾಯ ನಮಃ. ಓಂ ಪರಮೇಶ್ವರಾಯ ನಮಃ. ಓಂ ಪರಬ್ರಹ್ಮಣೇ ನಮಃ. ಓಂ ಪರಮಾತ್ಮನೇ ನಮಃ. ಓಂ ಜ್ಞಾನಸ್ವರೂಪಿಣೇ ನಮಃ. ಓಂ ಜಗತಃ ಪಿತ್ರೇ ನಮಃ. ಓಂ ಭಕ್ತಾನಾಂ ಮಾತೃದಾತೃಪಿತಾಮಹಾಯ ನಮಃ. ಓಂ ಭಕ್ತಾಭಯಪ್ರದಾಯ ನಮಃ. ಓಂ ಭಕ್ತವತ್ಸಲಾಯ ನಮಃ. ಓಂ ಭಕ್ತಾನುಗ್ರಹಕಾರಾಯ ನಮಃ. ಓಂ ಶರಣಾಗತವತ್ಸಲಾಯ ನಮಃ. ಓಂ ಭಕ್ತಿಶಕ್ತಿಪ್ರದಾಯ ನಮಃ. ಓಂ ಜ್ಞಾನವೈರಾಗ್ಯದಾಯ ನಮಃ. ಓಂ ಪ್ರೇಮಪ್ರದಾಯ ನಮಃ. ಓಂ ಸಂಶಯಹೃದಯದೌರ್ಬಲ್ಯಪಾಪಕರ್ಮವಾಸನಾಕ್ಷಯಕರಾಯ ನಮಃ.
ॐ हृदयग्रन्थिभेदकाय नमः ॐ कर्मध्वंसिने नमः ॐ शुद्धसत्त्वस्थिताय नमः ॐ गुणातीतगुणात्मने नमः ॐ अनन्तकल्याणगुणाय नमः ॐ अमितपराक्रमाय नमः ॐ जयिने नमः ॐ दुर्धराक्षोभ्याय नमः ॐ अपराजिताय नमः ॐ त्रिलोकेष्वविघातगतये नमः ॐ असख्यरहिताय नमः ॐ सर्वशक्तिमूर्तये नमः ॐ सुरूपसुन्दराय नमः ॐ सुलोचनाय नमः ॐ बहुरूपविश्वमूर्तये नमः ॐ अरूपाव्यक्ताय नमः ॐ अचिन्त्याय नमः ॐ सूक्ष्माय नमः ॐ सर्वान्तर्यामिने नमः ॐ मनोवागतीताय नमः ॐ प्रेममूर्तये नमः ॐ सुलभदुर्लभाय नमः ॐ असहायसहायाय नमः ॐ अनाथनाथदीनबन्धवे नमः ॐ सर्वभारभृते नमः ॐ अकर्मानेककर्मसुकर्मिणे नमः ॐ पुण्यश्रवणकीर्तनाय नमः ॐ तीर्थाय नमः ॐ वासुदेवाय नमः ॐ सतां गतये नमः ॐ सत्परायणाय नमः ॐ लोकनाथाय नमः ॐ पावनानघाय नमः ॐ अमृतांशवे नमः ॐ भास्करप्रभाय नमः ॐ ब्रह्मचर्यतपश्चर्यादिसुकृताय नमः ॐ सत्यधर्मपरायणाय नमः ॐ सिद्धेश्वराय नमः ॐ सिद्धसङ्कल्पाय नमः ॐ योगेश्वराय नमः ॐ भगवते नमः ॐ भक्तवस्याय नमः ॐ सत्पुरुषाय नमः ॐ पुरुषोत्तमाय नमः ॐ सत्यतत्त्वबोधकाय नमः ॐ कामादिषड्वैरिध्वंसिने नमः ॐ अभेदानन्दानुभवदाय नमः ॐ सर्वमतसम्मताय नमः ॐ श्रीदक्षिणामूर्तये नमः ॐ श्रीवेङ्कटेशरमणाय नमः ॐ अद्भुतानन्तचर्याय नमः Thank you.